ତ ସେ କୁକୁଡ଼ା ମୁଇଁ କେନ୍ତା ଭକ୍ ଭକଉଛେ ଟିକେ ଶୁଣ ନା ଆଜ୍ଞା। ଆଜ୍ଞା, ଏନ୍ତା କରି ଭକ୍ ଭକାବାଟା ଦେଖିକରି ତାର୍ ଛୋଟ ଛୋଟ ଚିଅଁ ପିଲାମାନେ ଥିସନ୍ ଆର୍ କାଁ ବଲବେ, ହେ ଦେଖ ବୁଆ ଦେଖିଆ, ଆମ୍ମାକେ କେନ୍ତା ବାଘ ଧରାଛେ, ହେତ୍କା ଟାଟିଆ କରୁଛେ ବଲସନ୍। ତ ସେ ଛୁଆମାନେ କେନ୍ତା ଡାକ୍ ଦଉଛନ୍ ଟିକେ ଶୁଣବା ଲାଗି। ଏନ୍ତା କରି ଡାକ୍ ଦେଲା ଟାଇମ୍। କିଛି କଲା ଗୋଟେ ଦରକାର ବହ। ବୀର କମଲ ମଇଦାନ ଅସୁରଗଡ଼, ନର୍ଲା, କଳାହାଣ୍ଡି, ଓଡ଼ିଶା। ମାନପତ୍ର କମଲ ମାଝୀ କଳା ସମ୍ମାନ 2023। ପ୍ରାପ୍ତେଷୁ ଓମ ପ୍ରକାଶ ମାଝୀ, ମାତା ସେବତୀ ମାଝୀ, ପିତା ଶେଷଦେବ ମାଝୀ, ଗ୍ରାମ କମର୍ଦ୍ଦା, ଲାଞ୍ଜିଗଡ଼, କଳାହାଣ୍ଡି। ମହାଶୟ, ଆପଣ ଅତି କମ ବୟସରୁ ହାସ୍ୟ କଳାକାର ଭାବରେ ନିଜର ପ୍ରତିଭାର ପରିଚୟ ଦେଇ ଅନେକ ଅନୁଷ୍ଠାନ ଠାରୁ ସମ୍ମାନିତ ହୋଇ କନ୍ଧ ସମାଜ ତଥା କଳାହାଣ୍ଡି ଜିଲ୍ଲାର ନାମକୁ ସ୍ୱର୍ଣ୍ଣାକ୍ଷରରେ ଲିପିବଦ୍ଧ କରିପାରିଛନ୍ତି। ଆକାଶବାଣୀ କେନ୍ଦ୍ର ଦିଲ୍ଲୀ ଠାରୁ ସମ୍ମାନିତ ହୋଇ ଜଣେ ସଫଳ ମିମିକ୍ରି ଆର୍ଟିଷ୍ଟ ଭାବରେ ନିଜର ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିପାରିଛନ୍ତି। ଆଜିର ଏହି 26ତମ ଆଦିକନ୍ଧ ସମାଜ ବାର୍ଷିକ ସମ୍ମିଳନୀ ଅବସରରେ ଆପଣଙ୍କୁ ସମ୍ମାନିତ କରିବାର ସୁଯୋଗ ପାଇଥିବାରୁ ବୀର କମଲ ମଇଦାନ କମିଟି ଅସୁରଗଡ଼ ନିଜକୁ ଧନ୍ୟ ମନେ କରୁଛି। ଆପଣଙ୍କ ଗୁଣମୁଗ୍ଧ ବୀର କମଲ ମଇଦାନ କମିଟି ଅସୁରଗଡ଼, ନର୍ଲା, କଳାହାଣ୍ଡି। ଧନ୍ୟବାଦ। ପହଲା ତ ମୁଇଁ ସମସ୍ତଙ୍କୁ ଦୁଇ ହାତ ଯୋଡ଼ିକି ଜୁହାର କରୁଛେଁ। ଆଉ ଆପଣମାନକେ ସମସ୍ତଙ୍କୁ ଗୁଟେ ରିକ୍ୱେଷ୍ଟ କରୁଛେଁ ଆଜ୍ଞା, ଆମର ସମସ୍ତେ ଟିକେ ଦୁଇ ହାତ ଟିକେ ଆଶୀର୍ବାଦ ଟିକେ କରିଦିନ ଆଜ୍ଞା। ଆକ୍ଚୁଆଲି ମୁଇଁ କାଏଁ ଲାଗି କହେସି ଜାନସ କେଁ? କଥା ନା ନାଇଁ ଅଛେ କେଁ ଆଜ୍ଞା? ନାଇଁ ଦିଅ ପଛେ ଧନ ଦୌଲତ ଆଜ୍ଞା, ନାଇଁ ଦିଅ ପଛେ ପଇସା। ନାଇଁ ଦିଅ ପଛେ ଧନ ଦୌଲତ ଆଜ୍ଞା, ନାଇଁ ଦିଅ ପଛେ ପଇସା। ଥରେ ଦୁଇ ହାତ ଟେକି କରି ଆଶୀର୍ବାଦ କରିଦିଅ। ମୁଇଁ ଆପଣଙ୍କ ଠାରୁ ଏତ୍କି ହିଁ କରୁଛେ ଆଶା, ଏତ୍କି ହିଁ କରୁଛେ ଆଶା। ଆଜ୍ଞା, ଯେତେବେଲେ ମୁଇଁ ଦିଲ୍ଲୀ ପ୍ରୋଗ୍ରାମ ଯିବାର ଥିଲା, ପହଲା ଆମ ଘରୁ ସ୍କୁଟର ଗାଡ଼ି ବାହାର କରସି ଆର୍ ଷ୍ଟାର୍ଟ କରସି ଆଜ୍ଞା। କେନ୍ତା କରି ଷ୍ଟାର୍ଟ କରସି ଟିକେ ଶୁନନ୍ ଆଜ୍ଞା। କେନ୍ତା କରି ଷ୍ଟାର୍ଟ କରସି। ଟିକେ ଷ୍ଟାର୍ଟ ନି ହୁଏ, ଫେର୍ ଘେ ଷ୍ଟାର୍ଟ କରସି। ଷ୍ଟାର୍ଟ ନି ହୁଏ, କାଁ କର, ମୂଷା ମୂଷି ଭାଗ ସବି ଦେଇଛେ ଭିତରେ ବସି ଆର୍ ଟିକେ ଦେଖା ଦେଖି କରସି। ଆରୁ ଆମେ ତ କନ୍ଧ ଲୋକ୍ ଆଜ୍ଞା, ତ ମୁଇଁ ଆମର୍ ଦେବତାକେ କହେସି, ପ୍ରଭୁ, ଯଦି ମୋର୍ ସ୍କୁଟର ଗାଡ଼ି ଷ୍ଟାର୍ଟ କରିଦେଲୁ ବୋଲେ ମୁଇଁ ତତେ ମଦ 2 ଲିଟର ଦେମି ବଲସି। ତାପରେ ହଁ ବଲସି କାଁ ଯେ ମୁଇଁ ଫେର୍ ଘେ ଷ୍ଟାର୍ଟ କରସି। ଷ୍ଟାର୍ଟ ନି ହୁଏ। ଏ ବୁଆ ଟାଇମ୍ ହେଇଗଲା ନା ବସି ଆର୍ ଲାଷ୍ଟକେ କାଁ କରସି, ମୋର୍ ଛୋଟ ଗୁଟେ ସାଇକେଲ ଥିସି, ପୁରା ବହୁତ ଆମର୍ ଅଜା, ତାର୍ ଅଜା, ତାର୍ ଅଜା, ଫେର୍ ତାର୍ ଅଜା ସାଇକେଲ ଗୁଟେ ସେଟା। ସେ ସାଇକେଲକେ ଧରି କରି ଆଇଲା ବେଲେ ସେ ଚକା ଡେଉ ହେଇଥିସି ଆଜ୍ଞା। ଆଇଲା ବେଲେ ହଠାତ୍ ହରବର ନେ ଆସୁଛେ ତ କୁକୁର ପଟକେ ଦେସି ଢୁସକେ ଆଜ୍ଞା। ତ ସେ କୁକୁର ଛୁଆ କେନ୍ତା କାନ୍ଦୁଛେ। ଆଜ୍ଞା, ଛୁଟେ ଛୁଟେ ଯାଉଛେ। ଠିକ୍ ଏନ୍ତା ଗଲା ଟାଇମ୍କେ ସିଆଡ଼େ ଦୁଇ ତିନ୍ ପଟ କୁକୁଡ଼ା ମାନେ ଚରୁଥିସନ୍ ଆଜ୍ଞା, ତ ତାର୍ ଉପରେ ଡେଗି ଡୁଗା ଦେବା। ତ ସେ କୁକୁଡ଼ା ମାନେ କେନ୍ତା ଭକ୍ ଭକଉଛେ ଟିକେ ଶୁନନ୍ ଆଜ୍ଞା। ଆଜ୍ଞା, ଏନ୍ତା କରି ଭକ୍ ଭକାବାଟା ଦେଖିକରି ତାର୍ ଛୋଟ ଛୋଟ ଚିଅଁ ପିଲାମାନେ ଥିସନ୍ ଆର୍ କାଁ ବଲବେ, ହେ ଦେଖ ବୁଆ ଦେଖିଆ, ଆମ୍ମାକେ କେନ୍ତା ବାଘ ଧରାଛେ, ହେତ୍କା ଟାଟିଆ କରୁଛେ ବଲସନ୍। ତ ସେ ଛୁଆମାନେ କେନ୍ତା ଡାକ୍ ଦଉଛନ୍ ଟିକେ ଶୁନନ୍ ଆଜ୍ଞା। ଏନ୍ତା କରି ଡାକ୍ ଦେଲା ଟାଇମ୍ ସେ ଗଞ୍ଜା କାଁ ବୋଲୁଛେ, "5 ମିନିଟ୍ ୱେଟ୍ କର, ମୁଇଁ ପହଞ୍ଚୁଛେ", ବସିଆ ଛାତି ପିଟି କରି। ଆଜ୍ଞା, ଏନ୍ତା କଲା ଟାଇମ୍ ମୁଇଁ ସାଇକେଲକେ ଉଠାସି ଆର୍ କ୍ଷିତିଶ ଆଜ୍ଞାକେ ଫୋନ୍ କରସି। ପହଲା ରିଙ୍ଗ ହଉଛେ ଆଜ୍ଞା, ଟିକେ ଶୁନନ୍ ଆଜ୍ଞା। ଆଜ୍ଞା, ତାପରେ କାଣା ହେସି, ପଲେଇ ଯାଏସନ୍ ଆମର ଲାଞ୍ଜିଗଡ଼ ଡିଷ୍ଟ୍ରିକ୍ଟ, ସରି, କଳାହାଣ୍ଡି ଡିଷ୍ଟ୍ରିକ୍ଟ ଆଡ଼େ, ଲାଞ୍ଜିଗଡ଼ ବ୍ଲକ ଆଡ଼େ ପଲେଇ ଯାଏସନ୍, ତ ଟାୱାର ଆର୍ ନାଇଁ ଲାଗେ ନା। କେନ୍ତା କରମି, ଚଲବା ବସି ଆର୍ ପଲେଇ ଆଏସି ନର୍ଲାକେ। ନର୍ଲାକେ ଆଇସି ଆର୍ ଟ୍ରେନ୍ ବସସି ଆଜ୍ଞା। ନର୍ଲାରେ କେନ୍ତା ଟ୍ରେନ୍ ଛାଡ଼ସି ଟିକେ ଶୁନନ୍ ଆଜ୍ଞା। ଆଜ୍ଞା, ଏନ୍ତା କରି ଗଲା ଗଲା ମାନେ କାଁ ହେସି, ଜବଡ଼ା ଗଦାରେ କେଚି ହେଇଯାଏସି ଆଜ୍ଞା। ତ ଜବଡ଼ା ଗଦାରେ ଯେନ୍ତା କେଚି ହେବା, ଲୋକମାନେ ଦେଖବାର କାଁ ବୋଲେ, "ହେଦରେ ଭୋକ, ଏଇଟା କାଁ କଲୁ? ତୁଇ ଏକଲା ଲୋକ କେତେ ଗୁଡ଼ା ଲୋକର ଜୀବନ ନେଇ ଯାଇଥିଲୁ ନ?" ସେ ଟାଇମ୍ ସେ ବୀର କାଁ ବୋଲା ଡ୍ରାଇଭର, "କାଁ କରମି ଆଜ୍ଞା, ଆଗକେ ଗୁଟେ ଲୋକ ତ ଠିଆ ହେଇଥିଲା, ହେଥିର୍ ଲାଗି ଜବଡ଼ା ଗଦାରେ କେଚଲି" ବଲସି। ତ ତାକେ କହେବେ, "ହଏ ରେ ଭକୁଆ, ଏ ଗୁଟେ ଲୋକର ଲାଗି ବୋଲିକେ ଆମର ହଜାର ହଜାର ଲୋକ, ଏତେ ଲୋକ ଯେତେ ଥିଲୁ ନାକି, ପଛାଡ଼ ଯେତେ ଅଛୁ, ସବୁ ଲୋକ ଥିଲୁ।" ସବୁ ଲୋକ କହେସନ୍, "ତୁଇ ଗୁଟେ ଲୋକର ଲାଗି ବୋଲିକରି ସେ ହଜାର ହଜାର ଲୋକର ଜୀବନ ନେବାର ଥିଲା କାଏଁ?" ବୋଲି। ସେ କହେବା, "ତାକେ ଧୁସକୋଥିଲି, କାଁ କରବ, ସେ ଶଲା ତ ଜବଡ଼ା ଗଦାକେ ଡେଗି ଦେଲା, ମୁଇଁ ବି ଜବଡ଼ା ଗଦାକେ ଡେଗି ଦେସି" କହେସି। ତାପରେ ଯେନ୍ତା ବି ହଉ ବସୁଁ, ଆମେ ପଲେଇ ଯାଏସୁଁ। ତାପରେ ସେ ଆଡ଼େ ଚାଇନିଜ ଗୁଟେ ମତେ ନେବାର୍ ଲାଗି ହରବର ନାଇଁ ସ୍ଥିତି, ସେ ମତେ କାଁ ବଲବା ଦେଖଲା, "Oh, this is what I have." ସେ ହୁରୁଛେ ମତେ ଇଂଲିଶ ନା ଟିକେ। ଭଗବାନ, ଲେଟ୍ ହେଇଗଲା, କାଁ କରୁଛୁ? ଏତ୍କି ବେଲେ ଫ୍ଲାଇଟ୍ ଟାଇମ୍ ହେଇଗଲା ବଲସି ଆଜ୍ଞା। ତ ସେ ଆକ୍ଚୁଆଲି ମତେ କହେସି, "ଓମ୍ ଭାଇ, ଏବେ ଯେନ୍ତା ଯିମି ସେନ୍ତା ବ୍ରେକ୍ ମାରଲା, ତ ଉତରି ଗଲେ ହେଲିକପ୍ଟର ବସବ" ବଲସି। ତ ପହଲା ବ୍ରେକ୍ ଯାଉଛେ ଏଇଟା ବୁଲେରୋ ଗାଡ଼ି। ବ୍ରେକ୍ ଆଜ୍ଞା। ବ୍ରେକ୍ ଯେନ୍ତା ମାରସି ଯାଏସି ଆର୍ ହେଲିକପ୍ଟର ନ ବସସି ଆଜ୍ଞା। ସେନା ମତେ ୱେଲକମ୍ ଜଣାସନ୍, ତାପରେ ହେଲିକପ୍ଟର ବସସି, ହେଲିକପ୍ଟର କେନ୍ତା ଛାଡ଼ସି। ଆଜ୍ଞା, ଉତରିସି। ଧନ୍ୟବାଦ।